དེ་རིང་ལ་དྭགས་པ་ཚང་མ་འཛོམས་ཏེ་ཏེ་ནེ་རྒྱ་གར་མ་ཚད་འཇིག་རྟེན་གང་པོ་ཏེ་བོ་སྟན་ཏེ་བཏང་སྟེ་ནེ་དབུས་སྐྱོང་བཟང་པོ་ཞིག་ག་ཡ་དབུས་སྐྱོང་དྲང་པོ་ཞིག་ག་ང་ཏང་ཀ་ཟུག་ཞིག་རོགས་ཅོ་གོས་ཤན་ཏེ་བོ་དེ་རིང་ང་ཏང་ཚང་མ་ལོགས་སེ་སྟན་ཏེ་བཏང་། ཚང་མ་ལ་ཇུ་ལེ། ངའི་མིང་ང་འཕྲིན་ལས་བཟང་ཕྱུག། ཏེ་ནེ་ངའི་ཡུ་ཊུབ་ཅེ་ནལ་ནང་ང་ཉེ་ཞ་ཚང་མ་ཡང་ལན་ཅིག་དགའ་བསུ་ཞུན་ཇུ། ཀ་ཟུག་ང་ཏང་ཚང་མ་ཐུགས་རྒྱུས་ཡིན་ནོག། ཏེ་ནེ་དེ་རིང་ཞག་པོ་ང་ཏང་ལ་དྭགས་པ་ཚང་མའི་ཕི་ཡ་ཙམ་ཞིག་ཁག་ཅན་ནང་རྩ་ཅན་ཡིན་པིན། ཏེ་ནེ་དེ་རིང་ང་ཏང་ལ་དྭགས་པ་མི་མང་ཚང་མ་འཛོམས་ཏེ་ཡུལ་ཡུལ་ཡུལ་ཀ་རོང་ས་ན་སྐྱོད་དེ་ཏེ་ནེ་གླེ་སྤོ་ལོ་ཐང་ཀ་ཚང་མ་ཏིལ་འཛོམས་ཏེ་ཏེ་ནེ་རྒྱ་གར་མ་ཚད་འཇིག་རྟེན་གང་པོའི་ནང་ཏེ་ནེ་ང་ཏང་ཏེ་བོ་སྟན་ཏེ་བཏང་། ཏེ་ནེ་ང་ཞ་ལ་དྭགས་པ་ཀུན་ལ་མ་ཡོངས་པའི་ལ་དྭགས་སི་ལམ་ལུགས་སྲོལ་ཤེས་རིག་དང་ཏེ་ནེ་མ་ཡོངས་པའི་ང་ཏང་ལ་དྭགས་སི་ཁོར་ཡུག་དང་འབྲེལ་ཏེ་སྲུང་སྐྱོབ་པ་ང་ཞ་ཚང་མ་ཕྱོགས་སྐྱོར་ཡིན་ཟེར་ཏེ་ཏེ་བོ་དེ་རིང་ལ་དྭགས་སི་མི་མང་ཚང་མ་ལོགས་སེ་སྟན་ཏེ་བཏང་། ཏེ་ཕི་ཡ་མ་ཚང་མ་བཀྲ་ཤིས་བདེ་ལེགས་དང་བུམ་པ་རིག་གི་ཞག་གྱུར་སམ་ཅ་རག་ཞུ། སྐྱོད་པ་སང་ཏེ་ནེ་དེ་རིང་ངི་ཙམ་མི་མང་པོ་ང་ཏང་གླེ་སྤོ་ལོ་ཐང་ཀ་འཛོམས་པ་མཐོང་སེ་བདེན་པའི་ནང་སེམས་མ་སྐྱིད་པོ་ནང་དགའ་མོ་བྱུང་སམ་ཞུ་ཅ་རག་ག་ལེ། སྐྱིད་པོ་ནང་དགའ་མོ་ཅི་ཕི་ཡ་བྱུང་ཀ་སྤེ་ར་ཀ་བྱུང་ཞུ་ན། ཏེ་ན་ང་སྤེ་ར་གཉིས་སི་ཀ་མ་ཁག་ཅན་ཅོས་སེ་ང་ཏེ་ནེ་སྐྱིད་པོ་བྱུང་ཞུ་ཅ་རག་ག་ལེ། ཏེ་ནེ་སྤེ་ར་དང་པོ་ཅི་ཡིན་ཞུ་ན་ཏེ་ནེ་མདང་དེ་རིང་ངི་དུས་པའི་ནང་ཏེ་ནེ་ང་ཏང་ངི་ལ་དྭགས་ངོས་ནེ་ནང་ང་མི་ཀུན་ལ་ཏེ་ནེ་སུའི་སྤེ་ར་བོ་དྲང་པོ་ཡིན་ཡང་སུའི་སྤེ་ར་བོ་རྫུན་པ་ཡིན། སུ་རྒྱལ་ལ་ཡིན་སུ་ཐུ་བ་ཡིན། སུས་ལམ་བཟང་པོ་སྟན་ཏེ་ཡང་སུས་ལམ་ངན་པ་སྟན་ཏེ། ཏེ་སྐོར་པོ་ཏེ་ནེ་ལ་དྭགས་སི་མི་མང་ཀུན་ལ་མདང་དེ་རིང་ཚང་མ་ལ་ཏེ་བོ་ཧ་གོ་སྟེ་འདུག་སམ་སྟེ། ཏེ་ཟུག་ཡང་མ་ཐད་པོ་བྱུང་ཧ་ར། ཏེ་མེན་ན་མདང་དེ་རིང་ངི་ཙོགས་སི་སྤྱི་ཚོགས་དྲ་རྒྱ་བརྒྱུད་དེ་ཏེ་ནེ་མི་འུ་ནི་མི་མང་པོས་ཡང་ཏེ་ཟུག་ཆག་ལ་བཟང་ཅོ་ནོག་ཀའོ། ཏེ་ནེ་སུ་ཀ་ལ་ཐེ་ཚོམ་སྐྱེ་བཅུག་ཅེས་དང་སུ་ཀ་ལ་དྲང་པོ་རྫུན་པ་རྫུན་པ་དྲང་པོ་ཡིན་བཅུག་ཅེས་སི་ཏེ་ཟུག་ཐབས་རིག་ཅོས་ཏེ་ཏེ་ནེ་སྤྱི་ཚོགས་དྲ་རྒྱའི་ཀ་སྤེལ་ལ་ན་མཉམ་པོ་ཏེ་ན་བདེན་པའི་ནང་ཏེ་ན་མི་ཀུན་ཧ་ལི་ཀའོ་ཉམ་ཆུང་ངལ་བ་ཀུན་ཀའོ་ང་ཏང་རྒྱལ་ལ་ཅོས་སེ་ཧ་གོ་མེད་ཏེ་ཙོགས་སི་མི་ཀུན་ཏེ་ནེ་བདེན་པའི་ནང་མགོ་སྐོར་རེ་ནང་བོར་ཅེས་སི་ཏེ་ཟུག་གནས་སྐབས་རིག་ང་ཏང་མདང་དེ་རིང་མི་ཚེ་ནང་བྱུང་ང་ནོག་ག་ལ། ཡིན་ནའང་ཏེ་ནེ་ང་ཏང་ལ་དྭགས་པ་ལ་དྭགས་སི་མི་ཀུན་ལ་ཏེ་ནེ་ཏེ་ཚང་མ་ཡོད་དིན་ཅིག་སང་། ཏེ་ནེ་ཀའོ་དྲང་པོ་ཡིན་ཀའོ་རྫུན་པ་ཡིན་ཏེ་བོ་ཕེ་ཤེས་ཏེ་དེ་རིང་ཚང་མ་གཅིག་སྒྲིལ་སོང་སེ་ང་ཏང་ངི་ལ་དྭགས་སི་ཤེས་རིག་དང་ལམ་ལུགས་སྲོལ་དང་ལ་དྭགས་སི་ཁོར་ཡུག་ཀུན་ཙམ་ཞིག་ཁག་ཅན་ཡིན། ང་ཏང་རང་རང་ངི་མི་ཚེ་ནང་ཙམ་ཞིག་ཁག་ཅན་ཡིན། ཡོང་ཅེས་ཤེས་ནི་ང་ཏང་ངི་ཕྲུ་གུ་ཡོང་ཅེས་ཤེས་ནི་མི་ཀུན་ནི་ཕི་ཡང་ཙམ་ཞིག་ཁག་ཅན་ཡིན། ཏེ་ཚང་མ་ཧ་གོ་སྟེ་ཏེ་ནེ་དེ་རིང་ཚང་མ་བིངས་ཏེ་སྐད་ཅིག་ཅིག་བཏང་ཅེས་པའི་ཀ་བདེན་པའི་ནང་མ་ཐད་པོ་བྱུང་ཞུ་ཅ་རག་ག་ལེ། ཐད་པོ་གཉིས་པ་ང་ཏེ་ཕི་ཡ་ཐད་པོ་སོང་། ཏེ་ནེ་ང་ཏང་ལ་དྭགས་པ་ཀུན་ཙམ་ཞིག་བསོད་བདེ་ཅན་ཅིག་མ་ནོག་སམ་ཅ་རག་ལེ། ཅི་ཟེར་ན་ཨི་ཙམ་ཐུགས་བསམ་བཟང་པོ་ཅན་ནི་ཨི་ཙམ་དྲང་པོ་ཅན་ནི་ཨི་ཙམ་ཤེས་རྒྱ་ཅན་ནི་ཡོན་ཏན་ཅན་ནི་ཉམས་མྱོང་ཅན་ནི་དབུས་སྐྱོང་ཀུན་ང་ཏང་ལ་དྭགས་ལ་ཡོད་དེ་ཀ་ཀུན་ནི་ཏེ་ནེ་མ་ཤེས་ཁན་ཧ་མ་གོ་ཁན་ཡ་མ་ཤེས་ཁན་མི་ཉམ་ཆུང་ཁན་ཁ་མེད་ལྕེ་མེད་ཀུན་མཉམ་པོ་ཁྲིད་དེ་དྲང་པོའི་ལམ་མི་ཀ་ཏེ་ནེ་དྲང་པོའི་ལམ་སྟན་ནིན་ཅིག་སང་དྲང་པོའི་ལམ་མི་ཀ་ཁྲིད་དེ་ཁྱེར་ཁན་ནི་ཏེ་ཙམ་དབུས་སྐྱོང་བཟང་པོ་རིག་ང་ཏང་ལ་དྭགས་པ་ཀུན་ལ་ཡོད་དེ། ཏེ་བོ་ཁྱེར་ན་བདེན་པའི་ནང་མ་བསོད་བདེ་བསོད་ནམས་ཅན་ནི་ཏེ་བོ་བདེན་པའི་ནང་སུ་ཚང་མ་ཐད་པོ་བྱུང་ཅེས་སི་ཞག་ཅིག་ནང་དུས་སྐབས་ཤིག་ང་ཏང་ལ་དྭགས་པ་ཚང་མའི་ཕི་ཡ་ཡོད་དེ་ནོག་སམ་ཅ་རག་ག་ལེ། ཏེ་མེན་ན་ང་ཏང་ཚང་མ་ཐུགས་རྒྱུས་ཡིན་ནོག། ཏེ་ནེ་མདང་དེ་རིང་འཇིག་རྟེན་ནི་ནང་ཏེ་ཙོགས་སི་དབུས་སྐྱོང་ཀུན་ཧ་ལ་ཏེ་ཙོགས་སི་དྲང་པོའི་དབུས་སྐྱོང་ཀུན་མང་པོ་བིང་ཡང་མ་ནོག་ག་ལེ། ཡོད་ཡོད་ཀྱག་པ་ཙམ་དྲང་པོ་དབུས་སྐྱོང་མ་མང་པོ་ཡོད་ཀྱག་པ་ཡི་འཇིག་རྟེན་ནི་ཀ་ཡིན་ནའང་ཏེ་ཀུན་ཕི་ལོག་ག་བིང་བཅུག་ག་མི་ནོག་ག་ལེ། ཅི་ཟེར་ན་ཏེ་བོ་རོགས་ཅོ་ཁན་ནི་ང་ཏང་རོགས་ཅོ་ཁན་མི་རྒྱལ་ལ་རིག་མི་མང་པོ་མི་གྲངས་མང་པོའི་ནང་བིང་མ་ཐུབ་པ་སོང་ཏེ་ཙོགས་སི་ཐུགས་བསམ་བཟང་པོ་ཅན་ནི་ཏེ་ཙོགས་སི་ཅི་ཟེར་ཞིན་དྲང་པོའི་དབུས་སྐྱོང་ཀུན་ཏེ་ནེ་ཁ་ཐོག་ག་བིང་ཉན་ན་མ་ནོག་ག་ལེ། ཡིན་ནའང་དེ་རིང་ང་ཏང་ལ་དྭགས་པ་ཚང་མ་ལོགས་སེ་འཛོམས་སེ་ཏེ་ཙོགས་སི་དབུས་སྐྱོང་ཀུན་བདེན་པའི་ནང་ཁ་ཐོག་ག་ཕིངས། ཡང་ཏེ་ཙོགས་སི་དབུས་སྐྱོང་ཀུན་ང་ཏང་ལ་དྭགས་སི་ནང་ཡོད་ཅེས་པོ་ང་ཏང་ལ་དྭགས་པ་ཚང་མའི་ཕི་ཡ་མ་བསོད་བདེ་བསོད་ནམས་ཅན་ཅིག་ཡིན་ནོག་སམ་ཅ་རག་ག་ལེ། ཡང་ཏེ་བོའི་ཀ་ང་ཏང་ཚང་མ་ང་མན་ང་ཏང་ཚང་མ་ཏེ་ཀ་མ་ཐད་པོ་མངོན་བཅུག་ཅེས་སི་དུས་ཤིག་ཡིན་ནོག་དུས་ཤིག་ཡིན་ནོག་སམ་རག་ག་ལེ། ངའི་སེམས་པའི་ནང་ཡང་ན་ཡང་ཏེ་སྤེ་ར་འཁོར་རིན་འདུག་པིན། གལ་ཏེ་སྐད་ང་ཏང་ལ་དྭགས་ཙོགས་ངོས་ནི་ནང་ཨི་ཙོགས་སི་དབུས་སྐྱོང་བཟང་པོ་རིག་མེད་པིན་ན་ཏེ་ནེ་དེ་རིང་ཡིན་ན་གནས་ལུགས་པའི་ཀ་ཡིན་ན་ང་ཏང་སྲུང་སྐྱོབ་བི་སྤེ་ར་གུན་ཏང་ཨིན་ཅིག་དང་ཏེ་ནེ་ཀར་གིལ་ལི་ནང་ང་ཁོ་རང་པོ་ཁག་གཉིས་པོ་ཏེ་ལེ་ནང་ཁོ་རང་པོ་ཁག་གཉིས་པོ་ཏེ་གཅིག་དང་གཅིག་ག་ང་ཏང་ ཉེས་འགལ་བཏང་ཅེས་ནང་ཟེར་རེ་ལོ་ཤེས་སོ་སོ་ཨི་ཙོགས་སི་སྤེ་ར་མང་པོ་ཞིག་བིན་ཞིག་དང་ཡོད་འགྲོ་སོ་མ་རག་ལེ། ཏེ་ནེ་མ་ཚད་ང་ཏང་ཨི་རྒྱ་གར་རི་གཞུང་ངི་དབུ་སྐྱོང་གུན་ལ་ཏེ་ནེ་ཁོ་ང་ཅི་བཏང་དགོས་ཤན་ཅི་བཏང་དགོས་ཤ་མེན། ཁོང་རྩོད་པོ་ཁོ་རང་ཅི་རྩོད་དེ་ནོག། ཁོ་ཁོང་ཏང་ཚང་མ་གཅིག་སྒྲིལ་ལ་མི་ནུག་ཟེར་ཁན་ནི་ཏེ་ཙོགས་སི་ཅི་ཟེར་ཤོག་ལེ། ང་ཏང་སྙད་བཏགས་ཁན་ཅིག་སང་ཏེ་ནེ་ཅི་ཟེར་ཤོག་དུས་ཕུད་དེ་འདུག་སྟེ་ཡོད་འགྲོ་སོ་མ་རག་ལེ། ང་ཏང་ཊའིམ་པཱས་ཅོ་ཡོད་འགྲོ་སོ་མ་རག་ལེ། གལ་ཏེ་སྐད་ཨི་ཙོགས་སི་དབུ་སྐྱོང་སྐད་ང་ཏང་ལ་དྭགས་སུ་ནེ་ན་མེད་པིན་ན། ཤོད་པ་སང་ཅི་ནང་མེན་ནང་ཏེ་ནེ་དེ་རིང་ང་ཏང་ཚང་མས་ཏེ་བོ་སྟན་ཏེ་བཏང་སྟེ་ནེ་དབུ་སྐྱོང་བཟང་པོ་ཞིག་ག་ཡ་དབུ་སྐྱོང་དྲང་པོ་ཞིག་ག་ཀ་ཟུག་ག་རོགས་ཅོ་དགོས་ཤན་ཏེ་བོ་དེ་རིང་ང་ཏང་ལ་དྭགས་པ་ཚང་མ་ཡུལ་ཐག་རིང་ཐག་རིང་སི་ཡུལ་གུན་ན་སྐྱོད་དེ་མ་ཚད་ཕྱི་རྒྱལ་ལི་ཡུལ་གུན་ནང་སྐྱོད་དེ་ཏེ་ནེ་ང་ཏི་ལ་དྭགས་སི་དབུ་སྐྱོང་གུན་ལ་ཨི་ཙོགས་ལ་ཏེ་ནེ་རོགས་མཛད་ཅེས་པོ་མ་བདེན་པའི་ནང་སུ་ཚང་མའི་ཕི་ཡ་སྤལ་ཅན་ནི་ང་ཏང་སྤེ་ར་ཞིག་འདུག་བསམ་སེ་ཞུ་ཅེས་རག་སྟེ། ད་ཨི་ཙམ་ཞིག་ལ་དྭགས་པ་མི་མང་ཚང་མ་ལོག་སྟེ་ཏེ་ནེ་ཨི་ཙམ་ཕྱག་ལས་ཤིག་མཛད། ཨི་ཙམ་ང་ཏང་བརྩོན་འགྲུས་མ་མང་པོ་ཅོས་ང་ཏི་ལ་དྭགས་ལ་སྲུང་སྐྱོབ་ཐོབ་ཅུག་ཅེས་སི་ཕི་ཡ་ཚང་མས་མ་ཕྱག་ལས་གང་ཤན་མཛད་དེ་ནོག་སོ་མ་རག་ལེ། ད་གཞན་ད་ང་ཏང་སྲུང་སྐྱོབ་པོ་ཨིན་ན་ང་ཏང་ཁོར་ཡུག་དང་ཧ་ལེ་ང་ཏང་ཁོར་ཡུག་དང་ང་ཏང་ཤེས་རིག་དང་ཏེ་ཚང་མའི་ཀ་ང་ཏང་སྤེ་ར་མང་ཆེ་བཏང་ནོག་པ། ཨིན་ནང་ང་རང་ཐོག་པའི་ཀ་ཏེ་ནེ་ལ་དྭགས་ལ་སྲུང་སྐྱོབ་ཐོབ་དགོས་ཤེས་སི་ཁག་ཅན་པོ་ཁོ་རང་ཅི་ཕི་ཡ་འདུག་ག་ཟུག་ག་འདུག་བསམ་མེད་ན། ངས་ཏེ་བོ་བསམ་མ་ལེ་ང་རང་ལོ་མང་པོ་ཞིག་ན་ཕར་ལ་སྒོམ་རྒྱབ་པའི་མྱོང་ཁན་ནི་མི་ཞིག་ཨིན་པ་ན་ཕར་ལ་ཏེ་ནེ་ང་ཏི་ལ་དྭགས་སོགས་སི་ཡུལ་གུན་ནི་ནང་ཨི་ཙམ་ཞི་བ་ཨི་ཙམ་ཞི་བདེ་ཅན་ནི་ཡུལ་ཞིག་གི་ནང་སྒོམ་རྒྱབ་པ་ལ་ཁོ་རང་མ་ཡང་སྐྱིད་པོ་ཡོང་ང་ལ་ང་རང་ང་ཉམས་མྱོང་ཆ་ད་ལེ། ང་རང་ཏེ་བོ་ལོ་མང་པོ་ནང་ཕར་ལ་སྒོམ་རྒྱབ་པའི་མྱོང་སོང་ཏེ་བོ་ང་རང་ང་ཉམས་མྱོང་ཆ་ཁན་ནི་སྤེ་ར་ཞིག་ཨིན་ན་ལེ། ག་ཟུག་ངས་བསམ་པའི་ནང་ང་རྒྱ་ཐོག་ནང་ན་80་ཙམ་མི་རྒྱ་གར་རི་ཡུལ་མ་མང་པོ་ང་སླེབས་ཏེ་ཡང་ཏེ་ཡུལ་མང་པོའི་ནང་ང་སྒོམ་རྒྱབ་བང་སླེབས་ཤེས་ཨིན་ཧ་ལེ། ཏེ་སྐྱོད་པ་སང་ཏེ་ཡུལ་གུན་ན་ང་ཏི་ལ་དྭགས་སི་ཏེ་གནས་ལུགས་པོ་ང་ཏང་ཉུག་ན་ཧ་ལེ་ཏེ་ཞི་བ་བོ་ཉུག་ན་ཏེ་ནེ་ང་ཏི་ལ་དྭགས་སི་ནང་མ་ཞི་བ་ནང་ང་ཏང་སྒོམ་རྒྱབ་པ་མ་དྲག་པོ་ནང་མཉམ་པོ་མ་སྒོམ་རྒྱལ་ལ་སྒོམ་རྒྱབ་ཉན་ན་ང་རང་རང་ཉམས་མྱོང་ཏུ་རུ་ཤེས་ས་ལེ། ཏེ་བོ་ང་གཅིག་པོའི་སྤེ་ར་མན་པ་ཡང་ཕི་ལོག་ང་ཏང་རྒྱ་གར་རི་ཡུལ་ན་འགྲོ་ཡ་ང་ཏང་ཕྱི་རྒྱལ་ལི་ཡུལ་ན་འགྲོ་ཀ་ཡུལ་རྒྱ་གར་རི་འཇིག་རྟེན་ནི་ཡུལ་ལྗོངས་ཤིག་ན་ཡོང་ཁན་ནི་མི་ཞིག་ཏེ་ཀ་ཡོངས་ཏེ་ང་ཏང་ལ་དྭགས་ལ་ཡོངས་སེ་སྒོམ་རྒྱབ་པ་ན་མཉམ་པོ་ཏེ་ནེ་ཏེ་མི་ཚང་མ་སང་ཟེར་ནོག་ཨི་ཅི་ཟེར་ཤོག་ལེ་མ་ཁོ་རང་ལ་དྭགས་པོ་ཁོ་རང་མ་ཧོལ་པའི་ནང་ཨི་ཁོར་ཡུག་པའི་ནང་མ་སྐྱིད་པའི་ནང་ཞི་བདེ་ཅན་ནི་ཁོ་རང་མ་ཧོལ་ཅིག་ཇག་ཁ་ལ་ཏེ་སྐྱོད་པ་སང་ཏེ་ནེ་ཏེ་ཧེ་ས་བའི་ཀ་ངས་བསམ་རག་ཏེ་ནེ་སུ་ཚང་མའི་ཕི་ཡ་ཨི་ལ་དྭགས་པོ་ཨིན་ན་ཙོགས་ལ་མ་ཚད་ཡར་རྒྱས་ད་ཡོང་དགོས་དུས་ནང་མཉམ་པོ་ཡར་རྒྱས་ཡོང་ཡོང་ཅོས་ཡོང་ཅིག་སང་ཨི་ཙོགས་སི་ཏེ་ནེ་ཞི་བདེ་གུན་ད་རུང་ཨིན་ནང་བརྟན་པོ་བོར་ཅིག་ཅེས་སི་བོར་ཅེས་སི་ང་ཏང་ཚང་མས་ཅི་ཟེར་ཤོག་ལེ་ཏེ་བོའི་ཀ་ཕྱག་ལས་ནང་ཏེ་བོའི་ཀ་གཅིག་སྒྲིལ་སོང་སེ་དེ་རིང་ཙོགས་ལ་གཅིག་སྒྲིལ་སོང་སེ་ང་ཏང་ཚང་མས་ཕྱག་ལས་མཛད་དགོས་ཤེས་པོ་མ་ཁག་ཅན་ཨིན་ནོག་བསམ་མ་རག་ཧ་ལེ། ཅི་ཟེར་ན་ང་ཏང་ཚང་མ་ཐུགས་རྒྱུས་ཨིན་ནོག་ཏེ་ནེ་མདང་དེ་རིང་འཇིག་རྟེན་ནི་ནང་ང་སུ་ཨ་སྐྱིད་པོ་འགྲོ་ཀ་རུ་སྐྱིད་པོ་འགྲོ་ལེ་ཀ་རོང་ས་ལྟ་ནང་ཀ་ཡུལ་ཀ་རྒྱལ་ཁབ་ཀ་འཇིག་རྟེན་ནི་ཡུལ་རྒྱལ་ལྟ་ནང་སུ་ཚང་མ་སྡུག་བསྔལ་ནང་སྔལ་བར་དོའི་ནང་ཡག་ཞུ་ཅེས་རག་ལེ། སྡུག་བསྔལ་ལི་ནང་ནུབ་སྟེ་ཀྱག་ད་ཨི་ཙོགས་སི་ན་ས་ཉུང་ངུན་ཅིག་མེན་ན་ཨི་འཇིག་རྟེན་ནི་ཀ་མེད་འགྲོ། ཀ་བོ་ཨི་ཙམ་མ་ཞི་བ་ཅན་ནི་ཡུལ་འདི་ག་ལེ། ཀ་བོ་ཏེ་ནང་ན་ང་ཏི་ལ་དྭགས་སོང་ནང་མ་ཨི་ཙམ་ཞི་བ་ཅན་ཅིག་རི་ཡུལ་ཨིན་ནོག་མ་ཞི་བ་ཅན་ནི་ཡུལ་ཨིན་ནོག། ཏེ་ནེ་ཨི་ཙོགས་སི་ཞི་བ་ཅན་ནི་ཡུལ་གུན་ད་རུང་ཨིན་ནང་ཙམ་ཞིག་ཉན་ན་ང་ཏང་སྲུངས་ཏེ་བོར་ཅེས་པོ་མ་ཁག་ཅན་ཨིན་ནོག་ཞུ་ཅེས་རག་ལེ། ང་རང་རྒྱ་གར་ཡུལ་མང་པོའི་ནང་སླེབས་ཏེ་མ་ཚད་འཇིག་རྟེན་ནི་ཡང་ཡུལ་ཁ་ཅིག་གི་ནང་ང་སླེབས་ཤེས་ཨིན་ན་ལེ། དག་ས་ང་རང་ཡང་འཇིག་རྟེན་ནི་ཡུལ་ཅིག་གི་ནང་འདུག་སེ་ལྟ་ན་མཉམ་པོ་ཏེ་ནེ་ང་ཏི་ལ་དྭགས་སོགས་སི་ཨི་ཙོགས་སི་ཞི་བ་ཅན་ནང་ཨི་ཙོགས་སི་སྐྱིད་པོ་ཅན་ནི་ཡུལ་ཅིག་ཨི་འཇིག་རྟེན་ནི་ཀ་ཡང་ཡོད་ཅེས་ཡོང་ཅེས་ཡོད་ཅེས་པོ་ཁོ་རང་མ་དཀགས་པོ་ཨིན་ནོག། ད་ཡོད་དེ་ནོག་ཏེ་ཡོད་ཁན་པོ་ད་རུང་ཨིན་ནང་སྐྱོབ་སེ་བོར་དགོས་ཤེས་ཁག་ཅན་ཨིན་ནོག་བསམ་སྟེ་ན་ནིང་ནང་ཕར་ལང་ཡང་ཨིན་ན་ང་ཏང་སྤྱི་ཚོགས་དྲ་རྒྱ་བརྒྱུད་དེ་ཏེ་ནེ་ཙོགས་སི་སྤེ་ར་མ་མང་པོ་རང་ཡུལ་སྲུང་སྐྱོབ་བི་ཕི་ཡ་མ་ཀུ་ཅོ་ང་རང་ཧེ་ས་བི་ཀ་ངས་མང་པོ་བཏང་ནང་འདུག་ག། ད་རུང་བཏང་འདུག་ཅེས་ཧ་ལེ། ཅི་ཟེར་ན་ང་ཏི་ལ་དྭགས་སུ་མ་ཁག་ཅན་ཡུལ་ཅིག་གི་ཞི་བདེ་ཐོག་མ་ཁག་ཅན་ཡུལ་ཅིག་ང་ཚོར་ར་ཏེ་ཐོག་ཏེ་ནེ་ཡུལ་ད་རུང་སྐྱོབ་སེ་བོར་དགོས་ཤེས་ཁག་ཅན་ཨིན་ནོག་བསམ་སེ་ཀུ་ཅོ་བཏང་འདུག་ད་ལེ། གཞན་ན་ནིང་ཨི་ཙོགས་སི་ན་ཙོགས་སི་གནས་ལུགས་ཤིག་ག་ངའི་ཀུ་ཅོ་བཏང་ནི་མཉམ་པོ་སྤྱི་ཚོགས་དྲ་རྒྱའི་ཀ་བརྒྱུད་དེ་ཀུ་ཅོ་བཏང་ནི་མཉམ་པོ་ཏེ་ཀ་མི་མང་པོས་ང་ཅི་ཟེར་ཤེས་སྐྱབས་མགོན་ཞེས་ཤེས་མ་ལ་ཏེ་ར་མི་མང་པོས་ང་ཏེ་ནེ་གལ་ཏེ་ལ་དྭགས་ལ་ཁྱེད་རང་ཨི་ཙམ་ ཅི་ཟེར་ཆོག་ལེ་ལ་དྭགས་སི་ཤེས་རིག་ཀུན་ཁག་ཅན་ཡིན་ནོག་བསམ་མེད་ན་ཏེ་ནེ་ཁྱེ་རང་དེ་རིང་ལ་དྭགས་ནང་ཕི་ལོག་ག་རྒྱ་གར་ནང་ཕི་ལོག་ཅི་འདུག་ཟིན་ཕྱི་རྒྱལ་ལ་ཁུ་ཅི་འདུག་ཟིན་ཟེར་ར་ཙོགས་ལ་ཡ་ཁྱེ་རང་ཕྱི་རྒྱལ་པ་ཁོ་རང་ན་མ་ཅི་ཅོས་ཟིན་ཟེར་ར་ཙོགས་ལ་ཏེ་ཙོགས་སི་སྤེ་ར་མ་མང་པོ་ང་མི་གུན་ནི་ཟེར་འདུག་པིན། ཡིན་ནའང་ང་ཏེ་ཚང་མ་ཅང་ལན་བཏང་ཅེས་སི་ཁག་ཅན་ནང་ཚོར་ར་མེད། ཏེ་བོ་ཁོ་རང་ང་ཏང་ཞུ་ཅེས་ཤིག་འོ་ནོག་ལེ། མི་རེ་ནང་བསམ་པ་རེ་ཤིང་རེ་ནང་ཡལ་ག་རེ་ཟེར་རེ་སུ་སུའི་ཏེ་ཟུག་ཐུགས་ལ་དགོངས་ཀྱག། ཏེ་བོ་ངས་ཅང་ཨ་ཟུག་ཆ་མེད། ཏེ་བོ་ང་རང་ངི་ཅི་ཟེར་ཆོག་ལེ་ཚེ་བ་སྔོན་མའི་འབྲེལ་བ་ཞུས་ན་ང་རི་ཚེ་བ་སྔོན་མའི་སྤེ་ར་ཡིན་ནོག་བསམ་ཅེས་རག་ལེ། ཏེ་ཟུག་བསམ་སྟེ་ངས་ཏེ་ཚང་མའི་ཀ་ཅང་སྤེ་ར་མི་བཏང་། ཡིན་ནའང་ལ་དྭགས་སི་ཡུལ་བོ་ང་ཏང་ཚང་མའི་ཕི་ཡིན་ནོག། ཡང་ཏེ་ནང་འཇིག་རྟེན་གྱི་མི་མང་པོ་ཡོངས་ཏེ་ཏེ་ནེ་ཞི་བའི་ཡུལ་གྱི་ནང་ཡོངས་ཏེ་ཁོང་ཚང་མ་ཏེ་ནང་མ་ཞི་བ་ཡོང་ང་ནོག་ཞི་བ་ཐོབ་བ་ནོག་བསམ་སྟེ་ཏེ་ཟུག་བསམ་པ་ཁུར་ཏེ་ངས་ལ་དྭགས་སི་སྲུང་སྐྱོབ་ཕི་ཡ་ང་སྤེ་ར་མ་མང་པོ་བཏང་ད་ལེ། ད་འི་ཞི་བདེ་ནང་འི་ཚང་མའི་ང་ཏང་འི་གནས་ལུགས་སི་སྐོར་ར་སྤེ་ར་བཏང་ང་ནི་མཉམ་པོ་ཏེ་ནེ་ང་ཏང་པོ་ལི་ཊིགས་ཧྲིལ་ཏེ་སྤེ་ར་ཏེ་ནང་མི་ཁྱོང་ཁ་མེད་ཆ་རུག་ག་ལེ། ཅི་ཟེར་ན་འི་སིགས་ཤེ་ཌུལ་བོ་ཁོ་རང་ང་ཏང་འི་ཧྲིལ་ཏེ་དབུས་སྐྱོང་རི་བཏང་ཅེས་ཡིན་པ་སང་ཧ་ལེ་ཀ་བོ་ང་ཏང་དང་དེ་རིང་ང་ཏང་ཅི་ཟེར་ཆོག་ལེ་རུ་ལིང་པར་ཊི་ཞུ་ཅེས་མ་ན་ལེ་ང་ཏང་ BJP ཡིན་པ་སང་ད་འི་ནང་ཧྲིལ་ངུན་ཏེ་ཟུག་ག་མི་རེས་ཁ་མེད་ཆ་ནོག་ག་ལེ། གཞན་ང་རང་ངི་ཞུ་ན་ཏེ་ནེ་ཧྲིལ་ཏེ་སྐོར་ལ་སྤེ་ར་མ་མང་པོ་བཏང་མེད་ད་ལེ། བཏང་དགོས་མ་ནོག་མ་བཏང་ངི་ནང་འགྲོ་མི་རག་ག་ལེ། ཅི་ཟེར་ན་ང་ཏི་རྒྱ་གར་ངུན་ནི་ནང་ཧྲིལ་ཟེར་ན་མཉམ་པོ་མ་མི་གུན་ནི་བསམ་པའི་ནང་ངན་པ་ཡོང་སྟངས་ཅ་ཞིག་ཏེ་ཟུག་ཞིག་མི་གུན་ནི་བསམ་པ་ཡོང་འདུག་ག་ལེ། མ་ཚད་ང་ཏི་རྒྱ་གར་གང་པོའི་ནང་ལེ་མ་ཚད་འཇིག་རྟེན་ནི་ཡང་ཡུལ་མང་པོའི་ནང་ཧྲིལ་ཟེར་ན་མཉམ་པོ་མ་བཙོག་པ་ཐེས་བཏང་ནོག་ག་ལེ། ཨ་སིལ་ཧྲིལ་པོ་ད་མ་རྒྱལ་ལ་ཡིན་ནོག་བསམ་མ་རག་ལེ། ཧྲིལ་ནང་ཆོས་སི་ནང་ང་རང་བསམ་ཚུལ་ནང་ང་རང་ཉམས་མྱོང་ངི་ད་ནི་ཀ་ངས་ཞུས་ན་ཏེ་ནེ་ཧྲིལ་ནང་ཆོས་སི་ནང་ཏེ་ཙམ་ཁྱད་ཅིག་མེད་ད་ནོག་བསམ་ཅེས་རག་ལེ། ད་འི་ཚང་མའི་སྐོར་ལ་ང་ཡོང་ཅེས་ཤེས་ནི་དུས་མུན་ནི་ནང་ཏེ་ནེ་ང་རང་ངི་བསམ་ཚུལ་ནང་ང་རང་ངི་ཉམས་མྱོང་ཧྲིལ་ཏེ་སྐོར་ལ་ངས་ཀ་ཟུག་རིག་བསམ་མད། ཆོས་སི་སྐོར་ལ་ངས་ཀ་ཟུག་རིག་བསམ་མད། ཏེ་སྐོར་ཙག་ངས་ཡོང་ཅེས་ཤེས་ནི་ཡིན་ན་ཡུ་ཊུབ་བརྒྱུད་དེ་ཏེ་ནེ་ཉེ་ཞ་ཚུགས་པ་ང་རང་བསམ་ཚུལ་གུན་ཉེ་ཞ་ཚུགས་པ་བོར་ཡིན། ཏེ་ནེ་དེ་རིང་འི་བི་ཌིའོ་ནང་ཡིན་ན་ཚུགས་པ་མེད་ནི་མི་ཞུ། ཡང་འི་ནང་འཁྲུལ་བ་ནོར་བ་ལྷག་པ་སོང་སོང་ན་ང་དགོངས་པ་སལ་ལ་མཛད། ཡང་ལན་གཅིག་ཉེ་ཞ་ང་ཏང་ལ་དྭགས་སི་མི་མང་ཚང་མ་ལ་བཀྲ་ཤིས་བདེ་ལེགས་ཐུགས་རྗེ་ཆེ་ཞུ་ཅེས་རག། དེ་རིང་ཉེ་ཞ་ཚང་མ་ཏེ་ནེ་འི་ཙམ་གྲང་མོའི་ནང་སྐྱོད་དེ་འི་ཙམ་འོ་བརྒྱལ་བསྣམས་ཏེ་ཏེ་ནེ་ཚང་མ་ལས་ན་སྐྱོད་ལས་སྐྱོད་དེ་འི་ཙམ་ཀུ་ཅོ་ཤེད་ཅན་ཤུགས་ཅན་སལ་ཅེས་པ་ཡང་མ་ཚད། འི་ཙམ་ང་ཏང་ལ་དྭགས་སི་དབུས་སྐྱོང་བཟང་པོ་གུན་ལ་རོགས་སལ་ཅེས་ལ་ཐུགས་རྗེ་ཆེ་བཀྲ་ཤིས་བདེ་ལེགས་ཞུ་ཅེས་རག། ཇུ་ལེ།